ཨེ་པེག་སི་བོ་ཌི་མེམ་བར་ལྷན་རྒྱས། ཡང་ནུབ་རའི་ཡུལ་ལྗོངས་ཚང་མ་ནས་སྐྱོད་མཁན་མི་མང་ལྷན་རྒྱས། དེ་རིང་ང་ཞ་ཚང་མ་ནུབ་ར་ཉེ་ཞའི་སྐུ་མདུན་ལ་མཇལ་ཏེ་ཡོད་ན། དེ་རིང་ང་ཞ་པོ་ལི་ཊིགས་ཡ་ལ་ཨི་ཀ་མཇལ་ཏེ་མན་ལེ། ང་ཞ་བོཊ་གཏོང་ཟེར་ཡ་ལ་ཨི་ཀ་མཇལ་ཏེ་མན། ན་སུ་ཞིག་ག་བར་རང་ང་ཞ་ཨི་ཀ་ཡོངས་ཏེ་མན། ཨིན་གསུམ་མིན་གསུམ་མི་སྤེ་ར་ཞུ་བ་ལ་ཨི་ཀ་མཇལ་ཏེ། དེ་རིང་ཨི་ཀ་མཇལ་ཅེས་སི་དོན་དག་པོ་ཨེ་པེག་སི་བོ་ཌི་གཙོ་བཅོས་ཏེ་ཌི་མཱནཌ་བཞི། ལ་དྭགས་ལ་གླེ་ནང་ཀར་གིལ་ལ་དྭགས་ཡོངས་ལ་ཕུལ་ཕླེཇ་སི་ཊེཊ་ཧུཌ་ལེ། ག་ཟུག་ང་ཏང་རྒྱལ་ཁབ་ཇམ་མུ་ཀ་ཤི་མིར་ཡོད་པིན་དེ་ཟ་ནེ་ཡ་ཧི་མ་ཅལ་པར་དེཤ་ཡོད་ཡ་ཧ་རི་ཡ་ན་ཡ་པན་ཇབ་དེ་ན་ཙོགས་སེ་ང་ཏང་སི་ཊེཊ་གྱུར་དགོས་ཟེར་ཏེ་ང་ཏང་ཌི་མཱནཌ་བཏང་ཁོ་ང་ཏང་དེ་བོ་ཡིན་ཚང་མས་ཐུགས་ཀྱི་ལ་བོ་ཡ་ས། དེ་ནང་ཁུལ་ག་སིགས་ཤེ་ཌུལ་ལི་སྲུང་སྐྱོབ་ཡོད་དགོས་ཟེར་ལ་ད་དེ་སི་ཊེཊ་པའི་ནང་ཁུལ་པའི་ནང་ག་དེ་ཀ་ང་ཏང་དེ་རིང་ཙམ་ཞིག་ང་ཏང་གོ་ནོ་ཉོ་བ་འོ་དེ་བོ་ཚང་མའི་སྲུང་སྐྱོབ་པོ་འོ་དེ་སིགས་ཤེ་ཌུལ་ནང་ཡོད་དེ། དེ་བོ་མན་པ་ང་ཏང་ལ་དྭགས་ལ་གླེ་ཀར་གིལ་ལ་དག་ས་ཨེམ་པི་གཅིག་གཅིག་མ་ནེ་མེད་པའི་ནོག་དེ་ཨེམ་པི་སིཊ་གཅིག་པོ་སྐྱེད་དེ་གཉིས་ཤོར་ཟེར་ནོག་གླེ་གཅིག་ཀར་གིལ་ལ་གཅིག་ཡང་ང་ཏང་རཱ་ཇྱ་ས་བྷའི་ནང་མེམ་བར་ང་ཏང་གཅིག་གཅིག་སྐྱེད་ང་ཏང་ཐོབ་དགོས་ཟེར་ནོག་དེ་ཚུགས་པ་ང་ཨ་མ་ནེ་མེད་ཀྱག་ལ་སེ་མིན་ད། དེ་བོ་ནེ་ཡང་པོ་ང་ཏང་ནེ་དེ་ནེ་ཚེ་པི་ལ་ས་མེད་ཀ་ནེ་ང་ཏང་གཞོན་ནུ་ཚང་མ་ལ་དེ་ནེ་ཚེ་པི་ལ་ས་ཐོབ་དགོས་ཟེར་ཁན་པོ་ང་ཏང་ཨི་ཌི་མཱནཌ་ཚང་ཀ་ཁུར་ཏེ་ཨི་ཀ་མཇལ་ཏེ་ནོག་ད་དེ་རིང་ངས་ཉེ་ཞ་ཏེ་བོ་ཞུ། ང་ཞ་ཨི་ཀ་ཇིང་སྡང་སྐུལ་ལ་མཇལ་ཏེ་མན། ཉེ་ཞ་ནང་མ་ནེ་ད་ཐོ་རེ་ལོ་ཁ་ཅིག་ནེ་ང་ཏང་འཇིགས་པ་ཞིག་ཡོང་ཅེས་ཡོད་ཀྱག་ལོ་ཡ་ད་ཏེ་བོ་ནེ་སྐྱོབ་ཅེས་ལ་ང་ཏང་སྲུང་སྐྱོབ་དགོས་ཟེར། འཇིགས་པ་བོ་སླེབས་ཚར་ཏེ་ཡོད་དེ་ནོག་ཉེ་ཞ་ཇིང་པེ་ཀ། ཉེ་ཞ་ཏེ་འཇིགས་པ་ཚང་མ་ཀ་ནེ་དག་ས་ཉེ་ཞ་ཚང་མ་ནགས་མཐོང་ཡོད་དེ་ནོག་དེ་རིང་ནུབ་རའི་ནང་ང་ཨིན་འགྲོ་ཡ་ལ་དྭགས་སྒང་ཏེ་ནང་ལོ་ཨིན་ན་ཨིན་འགྲོ། ནོ་ཏོར་གོ་ང་ཞའི་རྩི་ཡ་མེད་ཟེར་ན་ང་ཏང་ཀ་འཇིགས་པ་ཡོད་དེ་ཨིན་ནོ་མན་ལ། ང་ཏང་ངི་རེ་ཇིས་ཊ੍ރེ་ཤན་སོང་ན་ང་ཏང་ཅི་ཅ་ལག་ཅིག་ག་གེ་སའོ་ཧོ་ཊེལ་ལ་ཅོ་མེད་ཟེར་ན་འཇིགས་པ་བོ་སླེབས་ཚར་ཏེ་མན་ནོ་ལེ། ང་ཏང་གེ་སའོ་ཧོ་ཊེལ་གུན་ནེ་ལའི་སེན་སི་རི་ནིའུ་མི་ཅོ་ཟེར་ན་ཨི་ཀ་ནེ་སྐྱེ་ལ་མེད་ཟེར་ར་ལ། དེ་བོ་འཇིགས་སྣང་བོ་སླེབས་ཏེ་མན་ནོ། ང་ཏང་གཞོན་ནུ་གུན་ལ་དེ་རིང་མ་ནེ་ཡུ་ཊི་ཐོབ་པ་ནེ་བ་ང་ཏང་མ་ནེ་ཁ་རང་ཁ་ཅིག་སྟན་ཅེས་ཤིག་མ་ནེ་ང་ཏང་ལས་ཀ་མ་ཐོབ་པ་ཡོད་ན་འཇིགས་པ་བོ་སླེབས་ཚར་ཏེ་ནོག་ང་ལ་ང་ཏང་ཅོན་ཡོད་ཁན་ནེ་ལས་པང་དག་ས་དེ་དང་འདུག་པ་མི་རུག་ལས་སྣེ་ཐོག་ག་ཞུ་ན་ངས་ཏེ་བོ་ཟེར་ང་སི་སི་དུ་དུས་ལ་ལོ་ལྔའི་རིང་ལ་ང་ཏང་ལ་དྭགས་གླེ་ཌིས་ཊ੍రిག་ནང་ལ་ཟ་ཞིག་མ་ནེ་1000 ཟོ་ཅིག་ག་ནོག་གི་ངས་ཏུ་ཟ་ཏང་ཏུ་ཏང་ས་ལེ། དེ་རིང་ཅི་ཡ་ནོག་ལེ་ཏེ་ནེ་ང་ཏང་ཏང་ས་ལོ་གསུམ་ཆ་ནོག་ག་རེ་ཅིག་ཅི་ཡང་ཏང་གོ་ཅི་ཡང་མ་ཆོད་ཡ་ནོག་ང་ཞ་ལ་པ་ཝར་པོ་དན་ད་ཡོད། ང་ཞ་མ་ནེ་ཅང་ཅི་ཚང་མ་དབང་ཆ་ཡོད་ཟེར་བ། དབང་ཆ་ཡོད་ན་ཅི་ཡང་མ་ཏང་སྐྱག་དེ་ནེ་ལེ། དེ་རིང་ང་ཏང་ལ་སེ་ན་ཡུ་ཊི་དུག་སྟེ་སྟིང་ནེ་ཨི་ཀ་ཀ་མི་ཤ་ནར་སེ་ཀྲེ་ཊ་རི་ནང་ཡུ་ཊི་ཨེཌ་མི་ནིས་ཊ੍ރེ་ཤན་ནང་སྟེ་ནོག་དེ་གུན་ནེ་ལས་ཀུན་ཧྲུལ་ལ་ལ་ཙམ་ཞིག་གི་ནོ་ཀྲི་ཏང་སྐྱེ་ཟེ་སིག་ས་དང་། ཨིན་ན་ཀའུན་སིལ་ལི་མུ་ལ་ཟིམ་ཚང་ཀ་ཧྲུལ་ཏེ་ཨི་ལས་པོ་ཧྲུལ་ལ་ཁོང་ནེ་ལེ་ད་ལེ་ན་ཀ་གི་མི་སྐྱེ་ལས་པོ་ཚང་མ་ང་ཏང་གླེ་ཌིས་ཊ੍రిག་གི་མུ་ལ་ཟིམ་ཚང་མ་ཁོང་དུ་ཧྲུལ་འདུག་ག་ལེ། ཅོབ་ར་སི་ནེ་ཕར་ལ་མི་བ་ང་ཏེ་ཀའུན་སིལ་ལི་ཅོབ་ར་སི་ནེ་ཨ་ཟུག་གི་ཀ་མི་ཤ་ནར་སེ་ཀྲེ་ཊ་རི་ཚང་མའི་ཀ་སྐྱོད་པ་སང་ན་ང་ཏང་ངི་ཨི་འཇིགས་པ་བོ་ཨིན་ན་ང་ཏང་མི་ཡུལ་གུན་ལ་ཡོད་དེ་ཅང་རྩ་ལ་ཆ་ཧོས་མེད་ཀྱག་དེ་བས་ཕི་ཡ་ང་ཏང་ཨི་ཧྲུལ་ཏེ་འདུག་ཅེས་སི་དུས་ཡོད་མེད་ཀྱག་ང་ཏང་ལེ། ཅི་ཞུ་ན་འཇིགས་པ་བོ་སླེབས་ཚར་ཏོག་དེ་ཕི་ཡ་དེ་ཞག་ཀ་ག་ཐོབ་ཐང་སྐུ་མདུན་ནེ་དེ་བོ་མོལ་ཏེ་ནོག་ད་ལོ་ཨི་ལོ་དགུ་ཀྱི་སླེབས་ཏེ་ནོག་ལེ། 2023 ནང་ 2024 གཉིས་ཀ་ཨེ་པེགས་བོ་ཌི་ཆད་མེད་ལ་ཅོ་ཅེས་ནོག་ལེ། ལ་དྭགས་ལ་ཆད་མེད་ལ། ཏུས་ཏུས་སི་ཀ་ང་ཞ་ཡི་བོ་ཙོགས་ཅོ་ཅེས་ཟེར་ནོག་ལེ། ཡང་སྐྱོ་མེ་སྤེ་ར་ང་ཏེ་བོ་ཚོར་ར་རག། ངས་ད་རེས་ཞུས་ཏེ་ང་ཞ་པོ་ལི་ཊིག་སི་ཡོངས་ཏེ་མ་ནི་མ་ག་ཏེ་བོ་ཞུས་ཏེ་མ་ནི་ཉན་ན་མི་རུག། དེ་རིང་ནུབ་རེ་ནང་ང་ཞ་ཅིག་ཅོ་ཅེས་ཅོ་ན་ལེ། ཅིག་པ་ཏ་ཨེཌ་མི་ནིས་ཊྲེ་ཤན་ལ་ཆོན་ལ་རྒྱབ་སྐྱོར། མེད་ཁ་མེད་དེ་རིང་བོར་གོ་ཤེས་ཁོ་ན་ལེ་སར་པན་ཆི་མི་ཊིང་མེད་ཁ་མེད་ནམ་ང་ཞ་ཅོ་ན། ན་ནིང་ང་ཞའི་ཀ་ཡང་ཀ་ཇལ་ས་ཅོས་པིན་ལེ་ཡང་པན་ཅ་ཡད་མི་ཊིང་བོར་ཆོག་མིང་ང་མི་བོ་ལག་ཆེ་སེ་ཏེ། ཏེ་བོ་ཨེཌ་མི་ནིས་ཊྲེ་ཤན་ལེ། ཉིས་པ་ང་ཏང་ནེ་བི་ཇེ་པི་པར་ཊི་མཛད་མ་གོས་པ་ལེ་ཏེ་བོ་ལེ། ཁོང་ནེ་མོལ་འདུག་ལོ། ཏེ་ནེ་ཨེ་པེགས་བོ་ཌི་ཡི་ཇལ་ས་ན་ཆ་ན་ནི་ཁྱོ་ཞེ་ཡུལ་ལེ་ལས་ཀུན་འགྲུབ་ཅེས་མ་ལ། ཁྱོ་ཞེ་ཟམ་པ་འགྲུབ་ཅེས་མ་ལ། ཁྱོ་ཞེ་ལམ་བོ་འགྲུབ་ཅེས་མ་ལ། ཏེ་ནེ་ནི་ང་ལ་སྟིང་ནེ་མ་ཟེར་ཟེར། ཏེ་ལས་པོ་མ་གཏོགས་སྒྲུབ་ཡིན་ཡོད་པའི་ད་ཡོད་པ་ད་ཡ་ངེད་ཅག་ཐུག་གི་ཟེར་ན་པ་འགྲུབ་ཡ། ཤ་ཚའི་ཟམ་པ་ཀ་ཟུག་མ་ར་ཏང་ངེད་ཅག་ཐུག་གི་ཟེར་ན། ཤ་ཚའི་བྲག་ན་ལེ་ལོ་ཙམ་ཆ་ཅན་ད་ལེ། ཀ་རེ་ཡུ་ཊི་ནང་ཡིན་ཚང་མ་ངེད་ཅག་མ་ན་ཏེ་ལེ་མང་པོ་ཟེར་པ་ད་རེ་ལམ་ཕྱོགས་པ་ད་ཟེར་པ་རེ། ཡོད་མཁན་ནང་མེད་མཁན་ཆོས་ཡོད་ནི་རེད། དེ་ཕན་ངས་ཞུ་བ་ནོ་དེ་ང་ཏང་དེ་སྐྱོ་མོ་འདུག་པས། ད་ང་ཏང་རང་སྐྱོང་ཚོགས་པའི་ནང་ང་དེ་ནས་སྤེ་ཤལ་སེ་ཤན་བོ་དེ། ལ་དྭགས་ལ་སིགས་ཤེ་ཌུལ་ཐོབ་དགོས་ཟེར་ཏེ་རེ་ཛོ་ལུ་ཤན་པཱས་ཅོ་ཅེས་ཟེར་ཏེ་རེ་ཛོ་ལུ་ཤན་གཉིས་སོང་སྟེ། གོ་མ་ཀོང་རེས་སི་རེ་ཛོ་ལུ་ཤན་ལ་མེད་པིན་སིགས་ཤེ་ཌུལ་ཐོབ་དགོས་ཟེར་ཁན་ནི་ཀ། དེ་བས་ཀ་དེ་ནས་བི་ཇེ་པི་རེ་ཛོ་ལུ་ཤན་ཀྱང་ཐོབ་དགོས་དེ་ནས་རྒྱབ་ཁན་ལ་ཅིག། དེ་བས་ཐོབ་དགོས་བདེན་པ་མེད་པིན་གཉིས་ཀ་ལོག་སྟེ་སིགས་ཤེ་ཌུལ་ནི་ཁེ་ཐོབ་དགོས་ཡོད་པིན། མ་དེ་བས་ཁོང་ནི་འཇིག་རྟེན་ལ་ངོ་བཅུག། བི་ཇེ་པི་པར་ཊི་དེ་ནས་སིགས་ཤེ་ཌུལ་ནང་ཡག་པོ་མན་ཟེར་ཁན། དེ་བོ་བདེན་པ་དེ་ནི་སྐྱོ་མེ་སྤེ་ར་ནོག་ལོ། ང་ཞེ་བ་ལ་དྭགས་ལ་སིགས་ཤེ་ཌུལ་ཐོབ་དགོས་ཟེར་ན་རང་སྐྱོང་ཚོགས་པ་བོ་ཤེད་ཅན་ཆ་ནོག་པ་ཡང་ཅི་ཆ་ནོག་ཀའུན་སིལ་བོ་ཤེད་ཅན་ཆ་ནོག་དེ་ཅག་ཐུག་གི་ཡོད་ཀྱང་ཡོད་ན་པ་ཏ་ཡོད་ཀྱང་། ཙམ་ཞིག་ང་ཏང་སིགས་ཤེ་ཌུལ་ནང་དབང་ཆ་ཐོབ་པ་ལས་དེ་དབང་ཆ་བོ་ཚང་མ་ཀའུན་སིལ་ལ་ཐོབ་པ་ནོག་ཀའུན་སིལ་ལ། དེ་རིང་ང་ཏང་ལ་ཀའུན་སིལ་ལ་གུན་བིང་སྟེ་དེ་བོ་ཁྲིག་མ་ནོག་ཟེར་ན་དེ་རིང་བདེན་པའི་སྐྱོ་མེ་སྤེ་ར་ཡོང་གི་དེ་རིང་། ཁོང་ལ་མ་ཤེས་ས་མ་ནོག་ལེ། མ་ཤེས་ས་ཡིན་ན་བི་ཇེ་པི་མེ་ནི་ཕེསི་ཊོ་ནང་ཅི་ཡ་བོར་པིན་དེ་ནས་ངེད་ཅག་ཡོ་ཁྲིག་མན་པིན་ང་ལ་དྭགས་ལ་སིགས་ཤེ་ཌུལ་བཏང་ང་ཟེར་ཏེ་ངེད་ཅག་བཏང་པེ་ཀ་བོར་ར་ཟ་ལ་ཨི་ལེག་ཤན་ནི་སང་ང་ལ་ངེད་ཅག་ཕིངས་ཏེ་གཟིགས་སང་ན་ནིང་ཅི་འདུག་ཁོང་ངི་མེ་ནི་ཕེསི་ཊོ་བོ། ཨི་བོ་ཁྲིག་མན་པིན་ན་ཅི་ཡ་བོར་པིན་ངེད་ཅག་མེ་ནི་ཕེསི་ཊོ་ནང་ལ། མེ་ནི་ཕེསི་ཊོ་ནང་བོར་ཏེ་ཡོད་ན་དེ་བོ་ཁྱོངས་ཏེ་བཏང་ཅེས་པོ་ཁྱོད་ཅག་ལས་མན་པིན་ན་ཟེར། ལ་དྭགས་སི་མི་མང་ལ་ངེད་ཅག་བ་ད་ཅོས་ཏེ་མན་པིན་ན་ཨི་ལེག་ཤན་སང་ང་ལ། དེ་ཕན་ངེད་ཞུ་བ་ལས་ང་ཏང་དེ་རིང་ནན་ཅེས་ཅོ་རུག་བེ་ཀུ་ཅོ་ཅེས་ཅོ་རུག་དེ་ཕན་ང་ཏང་ཉིད་ཚར་དགོས་ཤེས་འདུག་ཟེར། དེ་རིང་ང་ཏང་ཟེར་ནོག་ལེ་ལ་དྭགས་སི་ཤེས་རིག་ནང་ང་ཏང་ཡུལ་ལི་ཁྲིམས་ནང་ཡིན་ཚང་མ་སྲུང་སྐྱོབ་དགོས་ཤེས་འདུག་ཟེར། ད་ང་ཏི་གོ་བ་བོ་ཁོ་རང་ལ་ང་ཏང་ཡུལ་ལི་ནང་ཅི་སྐྱིད་སྡུག་ཆ་ན་ལ་དྭགས་སྒང་པའི་ནང་གོ་བའི་ཅོ་ན་གོ་བ་ང་ཏང་ཡུལ་ལི་གོ་བ་གོ་རང་གོ་བ་ཡུལ་མང་པོ་ལ་ང་ཏང་ཕན་མ་བཏང་ནོག། ད་ལྟའི་གོ་བ་གུན་ལ་བེ་སྟི་ཅོས་ཏེ་ཁོ་རང་གུན་ཡེ་དག་ཟེར་ཏེ་ཕིངས་ཏེ་རྗེས་ལ་ང་ཏང་ཟེར་ཏེ་ད་ཏི་ཏང་ལ་དེ་ནས་ང་ཏང་ཡུལ་ལི་ཁྲིམས་ནང་ཤེས་རིག་ག་འཇིགས་པ་ལ་ཏེ་ཡིན་འདྲ་མན་འདྲ། ཡིན་འདྲ་ལེ། དེ་བས་ཕི་ཡ། དེ་རིང་ང་ཞེས་ཟེར་ནོག་ལེ་ད་ཉིད་དང་སྟེ་ང་ཏང་ལུགས་ཏེ་ཉན་ཅེས་མི་རུག། དེ་རིང་ཁ་རང་ང་རང་ཟེར་ཏེ་ང་ཏང་ཉན་ཅེས་མི་རུག། ང་ཞེས་དག་སང་ཟེར་ལེ་ཏུས་སི་ནོག། བི་ཇེ་པི་པར་ཊི་ངེད་ཅག་ཚང་མ་མི་མང་ཚོ་དང་ཏང་ངེད་ཅག་ཚང་མ་སྐྱོབ་དགོས་ཤེས་ནོག་པེ་གོ་ཌི་ན། ང་ཏང་ཚང་མ་གཅིག་སོང་སྟེ་ང་ཏང་ཀུ་ཅོ་བཏང་དགོས་ཤེས་ནོག་པེ་སིགས་ཤེ་ཌུལ་ལི་ཕི་ཡ། ང་ཏང་སི་ཊེཊ་ཧུཌ་ལི་ཕི་ཡ། དེ་བས་ཕི་ཡ། དེ་ནས་བདེན་པ་ང་ཏང་ལ་དྭགས་ཚང་མ་ལ་དྭགས་པོ་ཚང་མ་ལེ་ཕྱི་ནང་མེད་པ་དེ་མན་པ་ང་ཏང་ཀར་གིལ་ཌིས་ཊ੍రిག་ནང་ལ་ས་ང་ཏང་ཁ་ཏེ་སྤེ་ར་ནང་ལེ་ཚང་མ་གཅིག་སོང་སྟེ་པ་ལེཊ་ཕོམ་གཅིག་གཅིག་ག་ཡོངས་ཏེ་ཨིན་ན་འདོད་དོན་བཞི་བོ་ཁུར་ཏེ་ང་ཏང་དེ་རིང་ཀུ་ཅོ་བཏང་རོགས་དེ་བོ་བདེན་པ་ང་ཏང་ཚང་མས་དེ་མ་རྒྱལ་ཁ་ཆེན་མོ་ཞིག་ཡིན་ནོག། ད་ཐུབ་བསྟན་སྐུ་མདུན་ནས་སྐྱོང་བ་ན་ང་དེ་མ་ལེ་བདེན་པ་ལེ། དེ་རིང་ཚུགས་པ་ང་ཏང་ལེ་ནི་ཅི་ཌི་མཱནཌ་ཅིག་ཅོ་ན་ཀར་གིལ་ལེ་ཏེ་ལ་ཁེ་ལ་ཅོས་ཏེ་དེ་སོང་བ་ད། དེ་རིང་ང་ཏང་ཕི་ཡ་ཐག་པེ་སི་ཀ་རང་ལོ་ཀ་ཏོ་ཏ་སོང་ན་ལེ་ནང་ཀར་གིལ་ཉིས་ཀ་ཅིག་ཅིག་སོང་སྟེ་ཉིས་ཀ་ཅིག་སོང་སྟེ་སིག་ཤེ་ཌུལ་ལི་ང་ཏང་ཌི་མཱནཌ་ཅོ་སྟེ་ཊེཊ་ཧུཌ་ལི་ཌི་མཱནཌ་ཅོ་ཏེ་བེ་ང་ཏང་ཌི་མཱནཌ་ཅོ་ཅེས་སི་ན་ང་ཏང་ཤེས་ཞུགས་ཏེ། ངའི་ནུབ་ར་དང་མི་མང་ཚང་མ་ལ་ཨེ་བོ་ཞུ། བདེན་པ་དེ་རིང་འཇིགས་ཤེས་ལས་སྤང་དགོས་ཤེས་འདུག། ཉེ་ཞ་འཇིགས་སྣང་བཏང་དུ་ཡུལ་ལས་ཡར་རྒྱས་མི་ཅོ། ཡུལ་ལས་བཟང་པ་མི་ཅོ། ཨེ་པེགས་བོ་ཌི་ནང་དུ་ཆ་ན་ང་ཡ་ཅང་མེད། དེ་རིང་ཡིན་ན་ཨི་ཀ་བཞུགས་མཁན་ཚང་མ་མཐོང་མཁན་ཞིག་ང་ལ་ཅི་བྱུང་ད་པོ་ལི་ཊིགས་ལས་ང་ལ་ནི་པོ་ལི་ཊིགས་རྩེས་ཏེ་རྩེས་ཏེ་ངལ་ཏེ་ཀུར་སི་ཡང་ཐོབ་སྟེ་ཚིམས་ཏེ་ཚིམས་ཏེ། དེ་རིང་ཡང་ཀུ་ཅོ་བཏང་མཁན་མེད་པ་ཨ་སོང་པ་ང་ལ་ཡི་ཀ་ཡོང་སྟེ་ན་དེ་ང་ལ་ཅི་ཨ་རམ་ཞིག་ཏུ་ཁང་པ་དུ་རུང་ལ་རེ་འུ་མེ་ཨ་ཅི་ཡ་དེ་བས་ཕི་ཡ་ཚང་མ་ཚང་མ་ནང་གོ་ཤེས་འདུག་ལེ། མི་མང་སེ་ནང་ཨི་སྤེ་ར་ཚང་མ་ཁྱེར་ཤོག་གོ་ཤེས་འདུག། ངས་ང་ཅེ་ཡུལ་དེ་ནོ་ནོ་ལ་ངས་ཐུགས་རྗེ་ཆེ་ཞུ་བ་རེད། ཁོང་ལ་ཙམ་ཞིག་འཇིགས་སྣང་ལྟ་ན་ནང་ཙམ་ཞིག་པུ་ལིས་སི་ལག་ཏུ་བོར་བ་ནང་མ་འཇིགས་ས་སོང་སྟེ་དང་ང་ཏང་ཡུལ་གེ་ཡུལ་ཚང་མ་ལ་ཁོང་ཁོག་ཏེ་མི་མང་ལ་ཨི་དེ་རིང་རྒྱ་ཆེ་སྐོར་ལ་མོ་ཡ་ལ་ཁོང་ཁོ་དེ་འདྲ་ང་ཏང་ཡིན་ད་ཁོང་འཇིགས་ཏེ་འདུག་སྟེ་ན་ཨི་ད་ལོན་མ་ཐོག་སྟེ། དེ་ཕི་ཡ་ཚང་མ་ལ་དེ་རིང་ཚང་མ་ནགས་སུ་རྒྱུས་སུ་ནོག་ཚང་མ་སོང་མི་ནོག། ནོར་མི་མང་པོ་རང་དོགས་པ་ཞིག་ཡོད་དུ་ངའི་ལག་ཏུ་མི་རུ་བ་ཧེ། ང་ཕ་ལ་ནི་ཇ་ག་ཞིག་ལ་ལག་ཏུ་ད་དེ་བ་ལག་སྐྱེ་ཞིག་མི་ཡོང་བ་ཧེ། དེ་བསམ་ཅེས་སེ་དེ་རང་དོ་རེ་ལ་ཆ་ན་དེ་ནས་བདེན་པ་དེ་རིང་ང་ཏང་སྡིག་པ་ཡོད་དེ་ནོག་ནས་ཡང་ངས་དེ་བོ་ཞུ་ནི་ས་སྐྱ་རེ་ཐོག་ལ་ཁ་སྐར། ཉེ་ཞའི་ས་མ་དུ་ཏང་ང་ཏང་ས་སྐྱ་རེ་ཀ་འཇིགས་པ་འདུག་ཟེར་ན་འཇིགས་པ་ཞིག་ནམ་ཞིག་ཡོང་ཅེས་ཤིག་ཡོད་ཀྱག་ལོ་ཧེ་ཟེར་ཏེ་ས་མ་དུ་ལ། དེ་རིང་ང་ཏང་ལ་དྭགས་སི་ནང་ཁ་སྐར་ལེ་ན་ལེ། ས་སྐྱ་བཙོང་བའི་སྐྱིན་ཡོད་ཀྱག་ལེ། ས་སྐྱ་བཙོང་མཁན་གཞན་མ་མེད་ཀྱག་ང་ཏང་ལ་དྭགས་པ་ཡོད་ཀྱག། དེ་གཞུང་ང་ཚོང་ཅོ་མཁན་ནི་མི་ཡང་ལ་དྭགས་པ་ཡོད་ཀྱག་ལེ། ཨེ་ཇེན་འདུག་སྟེ། ད་ལ་ལི་ཅོ་མཁན་ཡོད་ཀྱག། ཉེ་ཞའི་ཅོག་ལམ་ས་ཆག་ན་སྐྱོད་ན་ལེ་དེ་མི་གུན་ནི་ཁང་པའི་སྒོ་རྩ་ལེ། ལག་60 70་ག་རི་རེ་རེ་མ་ཉིས་ཉིས་བོར་དུ་དེ་མི་གུན་ནི་ཁང་པའི་སྒོ་རྩ་ཀ་མི་ཤན་བོར་དུ། དེ་ཕི་ཡ་ད་ཡོང་ཅེས་ཅན་ནི་ཟེར་དང་དེ་ཡང་རུ་ནི་ནུ་ཀན་དུ་ཟེར་འཇིགས་པ་ལེབ་ཚར་ཏེ་ལོག་ཞུ་བ་རེད། ང་ཏང་ས་སྐྱ་དེ་ཡ་ལེ་སྐྱིན་ནི་ནོག་ལེ་ཡ་ལེ་སྐྱིན། དེ་བས་ཕི་ཡ་ཞུ་བ་ལེ་ང་ཏང་ཚང་མ་གཅིག་སྒྲིལ་ཆགས་པ་ཞིག་ཁག་ཅན་ནི་ནོག། ཡང་ཨིན་ན་ང་ཏང་ཨེ་ལོ་ཀ་ཏོ་ཆ་ན་སྟིང་ནེ་ཡལ་ཏེ་སྟིང་ནེ་ཅི་ཅོ། དེ་ཞག་ཞིག་མི་ཞིག་རྒྱ་གར་པ་ཞིག་ཁོང་དུ་ནུབ་ར་ནེ། ཉེ་ཞ་སན་ཅོ་ལ་མེ་ཅི་སུ་སུ་ཀ་ལ་སན་ཏུ་ཡོད་དོ། དེ་བས་ཟེར་དུ་ལོ་ལེ་ང་ས་སྐྱ་ཀ་ནལ་5000་གོ་ས་ཟེར། ཀ་ནལ་5000་ལྟ་ཚར་ཏེ་ཟེར་གོ་ལེ། ཨའི་ཌེན་ཊི་ཕའི་སོང་ཏེ་ཟེར་གོ། ཅི་ཅོ་ཅན་ཟེར་པ་དེ་ཀ་ངས་སི་བག་ཐོན་བཏགས་ཏེ། དེ་ནས་ཨི་ཀ་མ་ནེ་སི་བག་ཐོན་ནི་ཀ་མ་ནེ་ཕེག་ཊི་རི་མ་ཆེན་མོ་དང་ཅན་ཡིན་ད། ང་མ་བདེན་པ་ང་དེ་བ་ཁོང་ཁྲོ་ཡོང་། ཁོང་ཁྲོ་ཡོང་སྟེ་ང་སི་སི་ས་ལེ་ཀ་སོང་སྟེ། ངས་པ་སི་སི་ས་ནུབ་ར་ནི་ཨི་ཟུག་མི་ཞིག་ཁོང་འདུག་ལོ། ཅིག་ཉེ་ཞ་ཀ་ན་རྒྱུས་ཡོད་ད་ཨི་མི་ཨི་ཟུག་ནུབ་ར་ནི་ཁོང་འདུག་ལོ་ཨི་ཟུག་ས་སྐྱ་ཙམ་འདུག་ལོ་ཟེར་པ་ང་ཞ་རྒྱུས་ཡོད་ཁོང་ངའི་ཀ་ཡོང་ཁོ་ར་ཐོང་ནས། དེ་ནས་ཁོང་ནས་ཅིག་ངས་ཟེར་པ་དེ་ནས་ཉེ་ཞ་དེ་ཙོགས་སི་མི་རག་དགོས་ཤེས་ནོག་ཟེར་པ། ང་ཞ་ཟེར་པིན་ཁོ། དེ་ནས་ང་ཞ་ས་སྐྱ་སུ་ཀ་ནལ་5000་ཁྱོད་རང་ཁྱེར་ན་ང་ཞ་ནུབ་ར་ཀོན་ཀ་མ་ཆ་ཅིན་ཟེར་པ། ནུབ་ར་པ་ང་ཞ་ནོག་རི་དང་ངའི་ནོག་རི་དང་ཆོག་པ་ཟེར། དེ་ནས་ངས་ཟེར་པ་ཀ་མ་རྒྱ་ལ་རག། དེ་ནས་ནུབ་ར་པའི་ས་སྐྱ་པོ་ཁོས་ཁྱེར་ཏེ་ན་ནུབ་ར་པ་ཁོས་ཡོག་པོ་གོ་ཅན་ད། ངས་དེ་ཞུ་བ་དེ། དེ་རིང་ལ་དྭགས་པ་ནུབ་ར་པ་གཅིག་པོ་ཞུ་མེད་ལེ། ལེ་པ་བྱང་ཐང་པ། ཁོང་ནི་ནོག་རི་ཅི་བཏང་ལེ། དེ་རིང་ཉེ་ཞ་ཚང་མས་བཏང་ནོག་རི་རྒྱ་གར་བཏང་ལེ། བཏང་ན་མེད་ལེ་ང་ཏང་རྒྱལ་ས་ལོ་ཧོ་ཊེལ་ལ་སུའི་ལ་ཆོ། དེ་ཚང་མའི་གྲོད་པ་སུའི་ཀ་ནས་འགྲངས་ས། བི་ཧར་པ་ཙམ་ཡོད་ལེ། ང་ཏང་རུ་ལ་ཆུ་ཁང་གོར་ཁ་ཙམ་ཡོད་ལེ། ང་ཏང་མི་དཀོན་སོང་སྟེ་མི་དཀོན་ལ་ང་ཏང་ཅང་ནོག་རི་ཙལ་པོ་ཡོད་མེད་ད་ར། ནོག་རི་པོ་ང་ཏང་ཏང་པ་ཁོ་ནི་ཅི་ད། དེ་བས་དེ་ངེས་ཞུ་ནས་ངེད་ཚང་མ་ཧུ་ཤར་བཞུགས་ས་ད། ང་ཏང་ཨི་ས་ཀྱད་སྟོང་པ་མཐོང་མཁན་ནང་ཨི་ཚང་མ་ལྟ་ཚར་ཏེ་ཁ་ཅིག་ལྟ་ཚར་ཏེ་ཁ་ཅིག་ག་ཅི་ཅི་ཅོག་ཅི་ཉན་ཅེས་འདུག་ཟེར་མཁན་འདུག། ང་ཏང་ཀ་ནི་ངེས་ཤེས་ནོ་ཏོར་པོ་ཀེན་སེལ་ཅོ་ཟེར་ན་ལེ་ནོ་ཏོར་པོ་ཀེན་སེལ་ཅོས་ཏེ་སུ་ཡ་བཏང་ཅེས་རེད་དེ་ས་ཀྱད་པོ་ད། ཕི་ལོག་ནི་མི་ཁྱོང་ཅེས་ཡིན་ད་མན་ད། དེ་ཕི་ཡ་ལེ། དེ་ནས་ངའི་ཡི་གུ་མང་སྟེ་རིང་མོ་ཆ་ར། དེ་ནས་ཡང་སྤེ་ར་ཞུ་ཅེས་མ་ཁག་ཅན་མང་པོ་ཀྱག་ལེ། དེ་ཀུན་ཀ་ལེ་དག་ས་ཡི་ཀ་མོ་ལ་ཟེར་ཅེས་ཡིན་ནོག། ངས་ཉེ་ཞ་ཚང་མ་ལ་དེ་ནས་སྟིང་མཇུག་ཏུ་ཀ་ཡང་སྐྱར་ངས་ཚང་མ་ལ་ཞུ་བ་ཕུལ། ང་ཏང་མི་མང་ཚང་མ་ལ། དེ་རིང་ཡི་བོ་ནུབ་ར་ནས་ང་ཞའི་འགོ་འཛུགས་ཅོས་ཏེ་ནོག་ལེ། ང་ཞའི་བློག་ཚང་མའི་ཀ་ཅོ་ཅེས་ཡིན། ཌིས་ཊྲིཀ་ལེ་ཝེལ་དང་ཅོ་ཅེས་ཡིན། ཀ་ཚང་མ་ཅོ་ཅེས་རྒྱ་གར་གང་པོའི་ནང་ཅོ་ཅེས་ང་ཞའི་ལེ། ཅུབ་ཅ་ཏེ་འདུག་ཅེས་མན་ལོ་གཉིས་ལེ། དེ་བས་ཕི་ཡ་སྟིང་མ་ནས་ཞུ་ཞུ། ཉེ་ཞ་རང་ཚེ་ཟླ་བ་ཚང་མ་དེ་ཉེ་ཞ་རང་ཕྲུ་གུ་ནས་ཕི་ཡ་ང་ཏང་ཚང་མས་དེ་རིང་ཅིག་འབད་བརྩོན་ཅིག་ཅོ་ན། དེ་བོ་མ་ཅོ་ན་ནི་ཉིད་ཙམ་ན་ནི་དེ་ནས་ཞག་ཞིག་ཞག་ཞིག་ཞག་ཡོད་དེ་ང་ཏང་ཅང་ཁ་ཆེ་མ་ལ་སོང་བ་ལ་དེ་ནས་ཚང་མ་ཡི་ཀ་སྤེ་ར་ཡ་ཡོད།